ཇུ་ལེ། དེ་ནས་བཟང་སྤྱོད་སྨོན་ལམ་མི་མཚན་པོ་བརྗོད་བྱའི་སྒོ་ནས་བཏགས་སེ་ནོག། ད་བརྗོད་བྱའི་སྒོ་ནས་ཞུ་ན། དེ་ནས་བཟང་སྤྱོད་ཁོ་རང་ནང་དོན་དག་པོ་ག་ཟུག་ཞིག་གསུངས་སེ་ཡོད། དེ་དོན་དག་པོ་ནང་བསྟུན་ནས་མཚན་བཏགས་སེ་ནོག། སྤྱིར་བཏང་ད་མཚན་བཏགས་ཚུལ་ལ་དེ་ནས་དཔེའི་སྒོ་ནས་མཚན་བཏགས་པ། དེ་ནས་གང་ཟག་ཞུ་བ་པོའི་སྒོ་ནས་མཚན་བཏགས་པ། དེ་ནས་གནས་ཀྱི་སྒོ་ནས་མཚན་བཏགས་པ། ད་མཚན་བཏགས་ཚུལ་མང་པོ་ཅིག་ཡོད་དེ་ནོག། བརྗོད་བྱ་དང་རྗོད་བྱེད་ཀྱི་སྒོ་ནས་བཏགས་པ་མང་པོ་ཅིག་ཡོད་དེ་ནོག། འདིའི་སྐབས་སུ་དེ་ནས་བརྗོད་བྱའི་སྒོ་ནས་ཡིན་ནོག། དེ་ནས་འཕགས་པ་བྱམས་པ་གཞོན་ནུར་གྱུར་པ་ལ་ཕྱག་འཚལ་ལོ་ཞུ་མཁན་པོ་དེ་ནས་འགྱུར་ཕྱག་ཡིན་ནོག། འགྱུར་ཕྱག་ཞུ་ན་དང་པོ་རྒྱ་གར་རི་སྐད་དི་ནང་ནས་བོད་དི་སྐད་དི་ནང་བསྒྱུར་ས་ན་དེ་ནས་བསྒྱུར་མཁན་ནི་ལོ་ཙཱ་བ་དེ་ནས་ཕྱག་འཚལ་ཡིན་ནོག། ད་ཕྱག་འཚལ་དགོས་པའི་རྒྱུ་མཚན་པོ་ཅི་ནོག་ཞུ་ན་འོ་དེ་སྐབས་སུ་དེ་ནས་བསྒྱུར་བྱ་ལ་བར་ཆད་མི་འབྱུང་ཅེས་སི་ཕི་ཡ་དང་། དེ་ནས་བསྒྱུར་བྱ་པོ་མཐར་ཕྱིན་པར་དེ་ནས་བསྒྱུར་ཚར་ཅེས་སི་ཕི་ཡ་ནང་། དེ་ནས་སྐྱེས་བུ་དམ་པའི་སྤྱོད་པ་དང་མཐུན་པར། དེ་ནས་རང་རང་ང་རྒྱལ་རང་རང་ཙམ་ཞིག་མཁས་པ་ནང་དེ་ང་རྒྱལ་པོ་ཆགས་མེད་པར་སན་ཅེས་སི་མཚོན་བྱེད་དུ་ཡང་ན་ང་རྒྱལ་ཆག་ཅེས་སི་ཕི་ཡ། དེ་ནས་སྐྱེས་བུ་དམ་པ་རྣམས་ཀྱིས་རང་ཙམ་ཞིག་ཡོན་ཏན་ཡོད་ནའང་རང་དང་གོང་མ་རྣམས་ལ་དེ་ནས་གུས་ཞབས་བྱ་ནོག། དེ་ནས་ང་རྒྱལ་སྐྱེ་མ་ནོག། དེ་ཕི་ཡ་དེ་ནས་འགྱུར་ཕྱག་པོ་འགྱུར་ཕྱག་གི་ཕྱག་པོ་འཚལ་ལེ་ནོག། བསྒྱུར་ས་ན་ཕྱག་འཚལ་ལེ་ནོག། དེ་ནས་ད་མགོན་པོ་ཀླུ་སྒྲུབ་ཀྱིས་དེ་བཟང་སྤྱོད་སྨོན་ལམ་དེ་ས་བཅད་རྣམ་པ་བཅུའི་སྒོ་ནས་དེ་ནས་བསྟན་ནས་རྒྱག་ས་ནོག། དེ་ནས་དང་པོ་བོ་ཁོ་རང་དེ་བཞིན་གཤེགས་པ་ལ་ཕྱག་འཚལ་བ། ནི་གཉིས་པ་དེ་ལ་མཆོད་པ། གསུམ་པ་སྡིག་པ་བཤགས་པ། ས་བཅད་བཞི་པ་བསོད་ནམས་ལ་རྗེས་སུ་ཡི་རང་བ། དེ་ནས་ལྔ་པ་ཆོས་ཀྱི་འཁོར་ལོ་བསྐོར་བར་བསྐུལ་བ། དེ་ནས་དྲུག་པ་དེ་བཞིན་གཤེགས་པ་རྣམས་བཞུགས་པར་གསོལ་བ་འདེབས་པ། དེ་ནས་བདུན་པ་དགེ་བའི་རྩ་བ་ཡོངས་སུ་བསྔོ་བ། དེ་ནས་བརྒྱད་པ་དེ་ཡི་རབ་ཏུ་དབྱེ་བ་བཤད་པ། བཟང་སྤྱོད་སྨོན་ལམ་གྱི། དེ་ནས་དགུ་པ་བོ་དེ་ཡི་མཐར་ཐུག་བཤད་པ། དེ་ནས་10་པ་ཕན་ཡོན་བཤད་པ། ད་ས་བཅད་10འི་སྒོ་ནས་བཤད་དེ་ཡོད་དེ་ནོག། ད་དེ་བོའང་ང་ཏང་ད་གསུམ་མི་ནང་བསྡུས་སེ་ང་ཏང་གོ་ཆ་ལ་ལྷ་མོ་ཅོས་སེ་གསུམ་མི་ནང་བསྡུས་སེ་བཤད་ན། དེ་ནས་སྦྱོར་བ་ཚོགས་བསགས་སྒྲིབ་སྦྱང་གི་ཆེད་དུ་ཡན་ལག་བདུན་པ་བཤད་པ། དང་པོ། དེ་ནས་གཉིས་པ། དེ་ནས་དངོས་གཞི་བཟང་པོར་སྤྱོད་པའི་སྨོན་ལམ་གྱི་རབ་དབྱེ་དང་དེའི་མཐར་ཐུག་བཤད་པ། ད་རབ་དབྱེ་16་དང་དེའི་མཐར་ཐུག་བཤད་པ། དེ་ནས་རྗེས་སྨོན་ལམ་གྱི་ཕན་ཡོན་བཤད་པ་གསུམ་ཡོད་དེ་ནོག། དེ་ནས་དེ་གསུམ་གྱི་སྒོ་ནས་བཟང་སྤྱོད་སྨོན་ལམ་ཆ་ཚང་པོ་བསྟན་ནས་ནོག།